ገበል ሰነየት ንሕረ ኣፋህመት ወዕረ። ረበ ለሀበዩ ማና ጠቅሰበዩ። ማውስቲ በዴና ይኸው ታገሉኒ ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ከሽከሽ ንበልባላ። ብባዕበል ንታረ ዕሽት ውሕዋረ። ዕዳይ ወስመያት ኤማትለው ቅጥውሐያ። ሃዊ ወባካቱ ማሕበር ዋትጋማቱ ኣስሞር ወጀኒቱ ረቢ ነርኤኒቱ። ሻማት ልብራሕመቱ ስራይ ግልአመቱ። እጅግ ዋጣዕሚቶ ድጉም ሓካኪቶ። ራሳ ክርክሪ ራሳ ክርክሪ ራሳ ክርክሪ ራሳ ክርክሪ ራሳ ክርክሪ ራሳ ክርክሪ ራሳ ክርክሪ። በአሳስ እጅትማዕ ዋልዴን እተ ፈግረ ቀራር፣ እግል ሰዳይት ውላድነ እት መሲረት ድራሰት ወአድረሶት እተ እግል ኒደዩ ለወጅብ በራምጅ። ሕሴን ሰኒ ጻብሓም። መርሐባ። አወለይት ዋልዴን እት አብያቶም እግል ውላዶም ሚ እግል ልስደው ቀድሮ። ዮም ደሐንኩም ትልውጉ እት ውራቅ ኮፈ ጸብጠተኩም። ካልአይት፣ ዋልዴን እግል አብያት መዳርስ ወሙደርሲን እብ ከፎ ገበይ ልስደዎም። ሐብሬ ደሐን ታላ። እብ ሕሴን፣ አፎ ኢትበልሶ እቼ ሻኩ። እም ሕሴን፣ እም ሕሴን ሽውየ ዲብ ሽቁል ሐሳስ ህሌኩ፣ አፍካርዬ ኢትሻቲ ምንዬ። ማዕሌሽ ሐቶ ዶል እዘሚ ምንዬ። ሽቅል አካን ሕረው እግሉ እብለኩም ህሌኩ። ሽቅል እት ቤት ወእት ጃርዲን፣ ሽቅል እት መክዘን ወእት ከደን ወእት መሕበር። ሽቅልኩም ስዱ ሐልፈ ያሼ። ላኢላሀ ኢለላህ መሐመድ ረሱልላህ። ስብሓነላህ ቃድር። እም ሕሴን፣ ሽቁል አካን ወወቅት ኢፈንተ ሰምዒነ ህሌኪ። አዘ እት ሽቁል ምህም ህሌኩ ሐቆ ቤለኪ ህዬ፣ እግል ትእዘሚ ምንዬ ወጅበኪ። እግል ሚ ተአዝዕጂነ ህሌኪ? እሊ ሽቁል ኖስኩም እት ከደንኩም ውደዉ። ሕናመ ህጅክ ምህመት ህሌት እና፣ ወእትለ ቤትነ እብ ናይ ኖስና ወእብ መናበረትና ነህድግ። በስ። ከሰኒ ከማን፣ ሰኒ ከመ ስዋተ ለምህመት ትቢለ ህሌኪ እም ሕሴን። እሊ ሰበ ዘራይዕ ወለሐርስ። ረቢ ለሀበዮም ተ ቁርጡጠት እለ እንደ ኮምኮመው ከዲብ ዕዳገ ዲብ ከርዋ ሀለው። ተማም፣ ተማም። ዋስሊ፣ ዋስሊ እም ሕሴን። አይወ። አይወ። ወእክል እት ዕዳጋ ኩሉ እንደ ረክስ ገይስ ሀለ ቤሉ። ጣፍ፣ ማሼላ፣ ሽንራይ፣ ሽዒር፣ ዕፉን፣ ብልቱግ፣ ኩሉ አርድ ዘብጠ ቤሉ። አይወ። አዜ ሕነ እክል ንጻበ፣ ናይ ሰነትና እክል ንጽበጥ እብል ህሌኩ አነ። ያ ሰላም፣ ያ ሰላም እም ሕሴን። አወል ለፍክረት ሰኒ ሰኔት ተ ወአናመ በስ መብሱጥ ምነ ህሌኩ። መብሱጥ ምነ ህሌኩ። ሐር ህዬ እንቲ ማሻአላህ ወትባረከላህ፣ እለ እስትራቲጅየት ናይለ መዒሸት በስ ሰኒ ጣብጠተ ወቃድረተ ህሌኪ እም ሕሴን። አነ ኖሱ እብለከ ህሌኩ። ምን እሊ እዳረትለ ቤት ወኬን፣ ሙዲረት ሙዴርየት ወወዴኮከ ዐልኮ። በስ ሒለት ምን ብዬ ወትዴ ምን ገብእ? ወተስቲኒ ወላ። ልጽናሕኩም አብ ሕሴን። ሰኒ ጻብጣት ህሌኩ። ሐር ዲብ ወክድ ከረም ወሐጋይ ልእክል እት ቀል እግል ልኪስቱ። አዘ ዐይብኩም በስ ተዐወቶ ወዐውቱና። ጀለ ጀላልክም፣ ጀለ ጀላልክም። ናይ ከረም ኬን፣ ኬን። እም ሕሴን፣ እም ሕሴን መን የሙት ወመን የሐያ? መን የሙት ወመን የሐያ? ላኪን እም ሕሴን፣ በስ አዘ አነ ለፍክረትኪ ናስአ ህሌኮ ወፋቲሃ ህሌኮ እግል ኒዳያት በስ። ስከቢ ምነ፣ እግል ኒዳያት። ላኪን ወሃኪን ኢቲበሎ አብ ሕሴን፣ ምን ዮም ወፈጅር ኢትሓሉፋ ኩሉ ረሱ። ኢንሓልፋ፣ ኢንሓልፋ፣ እግል ምን ሓልፋ? እም ሕሴን ለአፍካረ ባሽል፣ ምን ዮም እንደ ሐልፋ፣ ለእግል ፈጅር ለኤትን። አደ በስ እም ሕሴን፣ አደ እም ሕሴን፣ ሽቁል ምህም ጻብጥ ሰበት ህሌኮ፣ ሐረ ንህድግ እቡ ሽውየ ፍርሰት ኢተህቢኒ እግል የመን ቲበ። ሰላሙ ዐለይኩም ዓም ያሲን። መርሐባ። ኮት ማየኩም? አልሐምዱሊላህ፣ መርሐባ። እኩባም ወትንኩባም ወቀዶያም ልብል ሓልየ ዳውድ ኮተት ማየ ወህሌኩም? አልሐምዱሊላህ ረቢ ሐመድና። እንተ ወህት መየከ? አልሐምዱ ወሽክር፣ በስ አነ ምን ቀራርየት መየከ ዓሚ ያሲን። ሪሕ እንተ ምን ቀራርካ ቀት መየከ፣ እሙር እዲነ ሰኒ ህለ ምስልከ በህለት። ቦ ዓሚ ያሲን ማዲ፣ እሙር እዲነ ባለት ከለሶ በዐል ምን ቀራር ይሰክብ። ሕነ ላኪን የም ሰበት ይሀሌና። በስ ብራ ሐነ ዐሬ በሽክለት በስ ንሰክብ፣ ሕነ ንሰክብ። ዳይት ቀልጥ ዐሌከ። ዮም እግል ትሽገየ ለወጅበከ እግል ፈጅር ኢተሓልፈ። ምን ዮም ወፈጅር ትበትከከ። አዴ ሐቴከ እት ወቅተ ወሳዐተ። ወላ ሐቴከ እተ ወቅተ ወእተ ሳዐተ ሰኔት ዓሚ ያሲን። ላኪን ሐቴከ እት ወቅተ ወሳዐተ ንትብል፣ ቀደም አምዕልከ ሐቴ ኢትጊስ እግል ከለ ነፍስ ያከ ጃርዲን ተከናከኖ ተሐዴ ዓሚ ያሲን። አደ ዮም አነ እትሊ መጥዐምከ ፈጡርከ አርብ ወህጅክ ጥዕም ብጎይ ዓዝምከ ህሌኮ። ጠናት እግል ነብስና። ሽክረን፣ ሽክረን፣ ሽክረን። ባረከላ ፊከ። ባረከላ ፊከ። አስ በዐላ እንተ። ላኪን አደ ሸቁል ምህም ጣብዕ ሰበት ህሌኮ፣ ሐሬ ለሸቁልዬ ክም አትመምኮ፣ ናፋጥር ወንትሃጀክ። አደ ዲብ ለሆ አጠንሐኒ። ያኸ ሸቁል ሐሬ ተዐርብ ያ ዓሚ ያሲን ምትገብእ ሌከ። ዕሉም ምን ልብል መስለክ? እት ሐቲ አምዕል ቤለ። ሽቄ፣ ዓርፍ፣ ትፋጋዕ ወብላዕ ቤለ። አዜ እንቱም ምን እለን አርበዕ ሐቴ ተ ለጣብጣም ህሌኩም ሁተ ሂኒ ሽቄት። አደ ሂኒ ቅነጥ እግነ ለሸቁል ሐሬ ጠንሕ፣ ቅነጥ እግነ አፍጥር ዳይት፣ ቅነጥ። ዳይት። ለዕልምከ ሰኒቱ። ላኪን ለምድር አደ ጣብዕ ወለሸቁል አደ ጣምባታ። አደ እንደ ኢንሸጌ እተ ሰለስ ንትዓደ ትብል ሀሌከ። ወእሊ ለእግሉ ትብል ለዐልከ ተአፈሽሉ ይሀሌ። አደ ማሌሽ፣ ሕሳባት ናይ ሸህር ሀለ እግልዬ። እሊ እግል እከልስቱ። እንተ ዲብ ኬን ጠንሐኒ፣ ዲብ ጠንሐኒ። በስ። አይወ። ሕነ ለንውኩብ በስ አምሸገታና። ነውጉ ትብሉ ሐር እግል ትብለሱናት፣ ሐር ተአትረፍኩና ነውሱ። ከላስ እም ሕሴን ምትወዲ መስለኪ? አዘ እንቲ እግል ሼከ ሱግ ወሃሽም አተስሉ እቶም ወዛበው። ወአነ ህዬ በስ ያዕኒ ለማል እሉ እግል ሓድር እግልኩም ቱ ምሽክለት አለቡን። አዘ ሻሂ ልብረድ ምንኩም አፍጥረ። ሰኒ፣ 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 አፍጥረ። አፍጥረ። ላ፣ ላ፣ ሰኒ፣ ሰኒ። ፈቀድኩ፣ ፈቀድኩ፣ ፈቀድኩ። ያ ረቢ፣ ወስከ ሌከ ዝኑቢ አነ፣ አነ ህዬ ፈቀድከ ሕሴን። ለቀድየት፣ ለቀድየት፣ እግለ ጋይሳም ዐልኩም። ከፎ ገብአት ለዐድ አተዓሬኩሞም ማሚ። ባው፣ ቀድየት አዘ ትወልተከት ወልተኪ ያ ሕሴን፣ ትወልተከት። ሚ ቱ ትወልተከት ልብሎ፣ ዳግመ ለምግአኩም ቱ። እንቲ ወልተኪ ያ ሕሴን፣ እንቲ ወልተኪ ያ። እሊ ሺ እሊ ያኒ እት ረአስ ጀበነት እብ ዕንቦባሃ ለሀድጎ እቡ እንዲኮን እትሊታት ኢልሀድጎ እቡ። አዘ አነ እት ሽቁል ምህም ሰበት ህሌኮ፣ በስ ኢተዐጥሊኒ ትወርከይ ምኒ። ሐረ አነ ከበረ ክል ኢምህም ቱ ክኒታት ልትረበሾ እቡ። ምን እሊ ወኬን ምግል ንዘት ትብሉን ሀሌኩም? ምን እሊ ከበር እሊ ለዐቦ ከበር ሀላ? በአስ እሲት ወናስ ምኑ ለዐቦ አለቡ ሕሴን በስ። እም ሕሴን እንቱ ከፈት ረክበ ህሌኪ፣ ሱብሓነላህ። ወቀት ሽቁል ወወቀት ህጅክ ፈንትም ለከ ህሌነ ሕነ። አዘ አናት መውዱዕ ምህም ህሌኮ። በስ አዘ ሕደጊኒ ተሓገሊኒ ምን ፈድልክ። አሽኪኒ እም ሕሴን። አሽኪኒ ረቢ ፍሬ። ሐዞ፣ ሐዞ። ናይ ለሐለት ፈልሐት ንዒ። ሐለት ግን ህያ ይብለኪ ዐልኩም ገኪቱ። አልሐምዱሊላህ፣ አልሐምዱሊላህ። ረቢ ንባረከ ለሐለት እለ ምን እም ሕሴን ሐለት እለ ኖስ ዓረፍነ። ያላ ሐለት እብ ኬራት አለ። اللهم حضر قلوبنا، اللهم حضر قلوبنا። አይወ፣ ታይ ዐልኮ ገብእ። አይወ፣ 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 አይወ። እብ ፍንቱይ እግል አዋልድ አንስ እት መሲረት ድራሰተን ምን ጃንብ ዋልዴን እግል ኒደዩ ለወጅብ ሚ ቱ? እተ ለልብል ሰኣላት ረአይኩም እግል ተህቡነ፣ አፍካርኩም እንደ ጀምዐኩም እተ እንወድዩ እጅትማዕ እግል ትሕደሮ ነዐዝመኩም። ምን ለጅነት ዋልዴን ድራሰት። ተማም፣ ተማም። እሊ መውዱዕ እሊ ምህም ወሐሳስ ወብሹል ሀለ በስ። ሰኒ ሀለ፣ ሰኒ ሀለ። አዘ አነ በስ አፍካርዬ እጅማዕ ወረአይ ሀብ አናመ። አይወ፣ ተትሐይስ በስ። ዲኮን ሰኒ ግሩም ሀለ። ዓሚ ያሲን፣ ያኸ ምጡነ ለስፕራይት ልብነ ቀርሐ ዲብነ ያኸ ሰፍራነ በቃተልኩነ። ከላስ፣ ከላስ፣ ከለስኮ በስ ርቡዕ ሰዓት ተርፍ ምያለ፣ በስ ሐተ ዶር ጠበረኒ። እብ አደ ርቡዕ ሰዓት? ሄያ። ለዐደም እሕትራምና አዳምቱ። ሽቁል ምን የልዐባነ ያ ጀማዐት አልኬር? ያኸ ጊስ ያ። ዳይድ፣ ዳይድ፣ ዳይድ። ጠልዓ ከላስ ከለስኮ፣ ከለስኮ። ና፣ ና፣ ና። ዳይድ። ትግባ ዲብከ ለህጣን። ቀጠበ በህለቱ። ኢትአብደ ደበንካ ሐረግ ኢተጣሰ ልብሎ ልፈጦር ዳይድ ልትረፈኒ እለ ሸቀል ያልሐይሰና ናግ። መርሐባ ብኪ፣ መርሐባ ብኪ፣ መርሐባ፣ መርሐባ፣ መርሐባ ብኪ። ከፎ ህሌኩም? ሰሚዐትኩም? መርሐባ ሐልቼ ዳፍአት፣ እብ ወቀያ እግል ኩሉ ሐልፈት፣ እግል ረሐ እንደ ገብአት፣ እግል ኩሉ ደዌት። መርሐባ ሳልማ፣ ከፎ አስመንኩም? አልሐምድላህ፣ ሽክር ትግባእ እግሉ፣ እንቱም ከፎ አስመንኩም? ሰኔት ክርኤነ ሕልብየ፣ ዮም ህዬ ሔልያይት ገብአከ ከሕላይ ብጣላቅ ዲብነ፣ ሚ ሕላይት እሉ ብጣላቅ ነሻክ። አላ ሐልቶዬ፣ ሕላይ ተስትህሊ ምእንቲ፣ እብ ወቀይኪ፣ እብ መሕበርኪ፣ እብ ድራሰትኪ፣ እብ ዐግልኪ እወስከኪ ሐልቶዬ። ኢፋልኪ፣ ኢፋልኪ ሕልብየ፣ እሊመ ኖሰ አክበድኪ ዲብየ፣ በስ ሓይሰት ኖሰ። አላ ሐልቶ፣ እበ ሰፈላል እትሊ ዕንታቼ ትትረአይኒ ዐልኪ፣ ህጅኪ ወመሕበርኪ ሰፍለልኮ፣ ህጅኪ ሕሻይኪ ሐሊብ መጢቅቲ ኢኮን። ሰኔት ትሰፍለለኪ ሕልብየ። እብ በርናምጅ እንደ መጸኮ ምን ቅሩብ በስ አምዕል ሐቴ ተማም አስክ ጸግብ እግል አትሃጅከኪ ቱ ሕልብየ። በሪ ሐልቶ ህዬኒ። እብ ህጅክ የመ በርናምጅ አትሐዘዩ። አዘ ርኩባም እት ህሌነ ሐቴ ወክልኤ ሌጣ ኒበል። ኢፋልኪ ሳልማ፣ አዘ ላተ ሽቅል ሀለ እየሸፍግ ህሌኮ በር ወዴኪ። እንቲ ህዬ ሐልቶ ረቢ ነጄና፣ ክምሰል ከረ ነጃት ሽቅል ሸሃደታ ገእኪ። አዘ በስ ብብዞሕ ይአበጥረኪ። ሰምዒኒ ህሌኪ፣ ህጅክ ከቲት ህሌት እግልዬ እግለ እስር እብለኪ ሐቆሃ እንገይስ። እትሊ ሻሬዕ ወአነ ሻፍገት ህጅክ ከፎ ሳምዐት ምግሳይ ተሐይስ ሕልብየ። ምግሳይ ላተ ሐልተ ምሽክለት አለቡ። እብለ ለፈት ረኤኪ ምግሳይ ህሌ ዲበ ግስት እንደ ቤነ እንዳግም። ህጅክ ሸዋርዕ ወመስአባት ላተ ኬን ቤለ ምኒነ። ላመ ልርኤነ ምን ልብላነ በሪ ወዴኪ ክምሰል አጀኒት ነኣይሽ። በስ ሐረ ክምሰል ፈዴኮ እተስል ዲብከ ምን ቅሩብ ዲብ ቤት አትሃጅኪኒ ሕልብየ። እትለ አካን ቤለ ምን ከሻኪ። ከላስ በገል ድግሚ እግል እስእለኪ ሐልቶዬ። ከረ አቡየ ሐዳር ለእናስ ወለእሲት ብኡሳም ለዐለው አትዓረዎም ቤለ። ማሻአላ ላተ ከበር ሰኒቱ። ለእናስ ላተ ሐልቶ ቀትለው። ላኪን ዱር ዱር ሐቴ ርኤኪ እሎም ከረ አቡየ ሐዳር ለሐክም ለናዮም ማረ ረይሐከ። እለ ራየት ለክብር ርኤክያ 10 ግራም ደሀብ ወሐቴ ጠሊት ናይ ሰድቀት እለ አርተዐወ ምኑ ቤለው። ሳልማ ሕልብየ እሊ ከበር እሊ ብጣር ኢልትነሰእ። ሐረ ክምሰል ፈዴኮ እግል እተስል እትኪቱ። እት ቤት እንደ መጽእኪኒ ተአትሃጅኪኒ አደ ግስኮ። ኢኮ ኢኮ ሐልተ ጽንሒ። ያ ሐልተ ሄኒ አይ መካትም ለደበእኪ ትለክኒ ተህልቲኒ ህሌኪ። ምሰ ህዬኒ አካን ብዕደት ዲበ መውዕድ ብዕድ ሀላ እግልዬ። አናመ በስ አደ ጋሪት ብዕደት ሰበት እተ እገይስ ህሌኮ እግል ህጅኪ እንዴ እቤ ምን ጋሪቼ ኢትበተክ። ክምሰል ፈዴነ ኩልነ ምስል ሐሬታን ወክድ ሐሪት ንትሃጀክ። በስ ግስኮ አነ ተሐፈዚ፣ ተሐፈዚ ይሕልብ። ያው ረኡኩም እለ እሲት። አነ ምን ሐሸምኮሃ ህጅኬ ቀበት እቼ ከጌሰት። እሊ ላቱ እፍትራ ወመትከባር ወዐደም እሕትራም ቱ። ሳክት ኖሰ ሕላይ አብዴኮ ዲባ። ደሐን ደሐን። ዝቡይ እብ ኖሰ ዐውል ኢለሀመጸ ወዴተኒ ኢኮን። ሐቆ እለ ዳገምኩማ እግለ ኢትስመዕ እግል ትርኤኒ ቱ። أهلا خالد، كيف الحال؟ أخبارك؟ ما لي عليك إلا إن شاء الله البضاعة لنا يا عم ياسين تعوض كبا. أيوة، أيوة يا أخي. أنا الأيام اللي بس مرة مشغول سبت ليك عليك الله البضاعات بس كمسل أكيد ما تسوي ده أقلي بس كمسل سلك وده عليك الله. أبا عم ياسين نوس تأخرت من جلب الله تأخرت. ረስሜት ለፍግረት እንሰርመ ሳምዐ ለኮ ረባት። أيوة، أيوة. شكرا يبا، شكرا. بس عليك الله أكيد بس يترسع. مرحبا، شكرا، مرحبا، مرحبا. زايد، ما لا انت نميتكم ما ውሒዝ ምን ሪም ድሩይ ሶት እንደ አለብካ ተባኪ እተ አበሽ ትበያ አኽባርካ ወሚቱ በይንካ መን ተሐራቀምከ የኒ። ማለይ፣ አወል ሰላም ግለ ሰምዐከ ትብል። ወለ መጠራቃም ትብሉ ህሌከ ሂኒ፣ ምነ ስሜት ለፍግረት ዓውዝ ዐልክ በሰ። እሾ ስሜት? እለ ስሜት ናይ ዐመ ያሲን። አዴመ ደግማ ሌከ። ያ አኺ ተስመዐኒ ተብለከ ሌኮ ሼኩስ። እሊ እናስ ፍጉር ቀባይ ወክቡር ትብለከ ሌኮ። ኢተስመዐኒ ተስሜቱ ክሩ። ሚት ሞዴከ? ሰኒ ወዴኒ። አነ እግለ እሕትራሙ እንደ ቤልኮ፣ እተ መጥዓሙ መጣኮ ከዮም ፈጡር ወህጅክ ጥዕም ዓዝም ከሌኮ ቤልኩ። ሰምዐኒ ሌከ? ሰኒ ሰኒ። አደ ሸቀል ጣዕብጥ ህሌኮ። ደወህ ዲበ ትገሰ ገለ ምጣካት። እንደ ቤሌና አምሻሸ ምን የብለከ። ያ ከለ ዐም ያሲን ላ ፈጅር ፈጅር ንዕኖ ምስሌ አፍጥሮ ለልብል እለ ኩሉ ኩሉ ጠቢዓቱ ኢኮን ወይወድያን። በስ እት ወቅት ሽቁል መዝሑም ማጸሌከ። ያ ወቅት ወቅተ ኢኮኒን። ተሓይ ፍግረተ ወአርደት ትብላተ። ወቅት ሙናስብ ቱ ለዲብ መጠኩ። እሊ ናስ ላኪን ክቡር ቱ። ዛቱ እግል የደም ምኑ ምንከ ቤላው ከለ አዳሙ ወለ መልዮሙ ለስኑን ሬካ እብሊ ክብሪ ጋዕደው ምኑ ቤል። ያ አኺ እንተ ምትብለ ሌከ አስበ ምድር እብ ሐምዳሁ እንዶ እንቱ ማጽእ እንዳነ ትብል ወቅት ሙናስብ ትሊ። እሊ ናስ እሊ በስ እለ ጠቢዓቱ ኢኮኒኒ። እት ወቅት ሽቅሉ ወእት ወቅት ዘሕመት ማጽእ ሌከ ዋድሐት አየ። ስምዐኒ፣ ሽቅሉ ምን የልዓበ ክም ግራብ ለወህ ዲበት ገሰ እንደ ቤሌነ አምሸሸ ምን የብለከ። እሊ ናስ ቀባይ ወክቡር ቱ። አዮ። ያ አኺ ሽቅሉ ምን ህጅከ ምን ፈጡርከ ለዐበ ምን ገብአከ እንተ? ህጅከ ግለ እምሩ ቱ። ሼኮ ሱቅ። አነ አምዕል እብ ግዲደ ምስልየት ገሰ ቤልኩ፣ ሐተ ሳዔት ተልእለ ጠለብከ ምኑ። ሐተ ሳዐት ዲብ ዋልከ ወዲብ ሖከ ይነ ዐባይተ። እለ እት ምን ገብእ እሊ እናስ ኩሉ ኩሉ እትለ አነ ይሐምዮኒ። ሚ ትመስለከ? አወል ሔና ያኒ ወቅት ህጅክ ወወቅት ሽቁል ወወቅት ነብረ እግል ንፈናትዮ ሀለ እግልነ። ነፈር እት ወቅት ሽቁል እንደ መጸናሁ እግል ንሕመዮ አለብነ እግል ንዳይጎ ያ። በስ። ገበሌከ። እላቱ። እንታ ምነ ማይ ባሸርከ። በዲር ደሐን ምን ዐልከ ምራክ ባታከ ሼኮ ሱግ። ሆ ሰርዕከ በልዓከ ምትገብእ። ዛይድ፣ አነ ኖሱ ይትቀደረት እግሌ ወከጀልከዋ ዲኮን፣ እግልከ እግል አተንሴ እሊ ሽቁልዬ እግሉ እንደ ዐጣልኮ ርእየኒ እክለ ይባጥር ህሌኮ። አዜ፣ ምን ፈድለክ ሐቆ ኖስከ ተንከፍካ፣ አነ መዝሑም ህሌኮ፣ እግል ህጅክ ፋዲ ህሌኮ፣ ነስክ እፈደ ሌ ሐታ ትገሰኒ። ስምዐኒ፣ በዲር እግል ህጅክ ግራየ ተሰዓሰ ከም ይዐልከ፣ አደለው ሀዲበ ጸንሐኒ ትብለኒ ቱ፣ አነ ዛይድ ሂን ለአቤኒ እኮ ፈቴኒመ ኢረክበኒን። እግል ትሕዴኒ ቱ፣ እግል ትርኤ ቱ፣ እግል ትርኤ ቱ ሼኮ። ዛይድ እንተ መስሑና እንተ መላሂነ፣ ላኪን ምን ጀረ እግልከ ላ ያ። አላሁ አክበር። ይልፍሙከ አነሎም። ኻረጅ ጠይብ። ረያሕተነ። ነጂ ዓሰል። ነጂ በዓል ኮምፒውተራት ወበዓል መካትብ ዮም ወቂት ግን ንርኢ መጸና። መርሐባ ሰልማ ሰንደል፣ ኣኽባርኪ ሓቢብቲ? ተማም፣ ተማም፣ ኣልሐምዱሊላህ። ወእንተ ከይፍ ህሌኪ? ማሻኣላህ፣ ኣልሐምዱሊላህ። ክስከ ዓሰል የለ ማስቲክት ምጨረፍ። ኣው፣ ሽክረን ሰልማየ። ዋው። ለመትፋስሖት ላተ ሰኒ ቃድረት ህሌኪ። እዚ ለማስቲከት ምገኪ በልዓኪ ያዕበይከላ። ሰልማየ፣ ምሰቲ ሻሂ ኣምጽእ እግልኪ መሓሊብ። አነ ላተ ነጁ ሻሂ ሐዜ ይህሌኮ ወሐሊብ። ህጅክ ዲብ ጽምእት እንደ አነ መጸኮ ወመክተብክ እግል እርኤ። ወለአምዕል ለርኤናሃ ልባስ ርኤክያ፣ እግላ ዛብያ ሰበት ሐዜ ህሌኮ፣ እግል ትታሌኒ ሐዜክ ህሌኮ። ሰልማ፣ አዜ ከማ እግላ ትርኤ ህሌኪ፣ ሽቁል ዲብ ህሌኮ። አዜ ህይ ወቅት መዛባይ ወቅት ህጅክ ኢኮኒ፣ እንሻላ ምን ሐር ይትላኪ። ሚ ተ ለሸቅልኪ ምኛ ዐባ ዲብኪ? እሊ መትከባር ላቱ ምን ሐልቼ ዳፍአት ወረስኪ ይመስለኒ። እሕትራም ሕድ ህዬ ሰኒ ትመስለኒ። ሰልማ፣ አነ ሰበት ሐሸምኮኪ ተ እክል እሊ ክልት ክሌኮ እንዲኮን፣ እተ አካነ ጋሾታት ጸበር ወቤኮኪ። አዜ ላኪን ምን ፈድሊክ፣ እለ ሽቁልዬ አትምም ሕደጊኒ። ምሰ ላኪን፣ ተማም ግራይ ሐኪ ተብሽርኪ። ሽክረን ወለት አብ። ሕነ ላተ በዲር አምሰልና ከመጸናክ እንዲኢኮን፣ መትከቤባር ላተ ምን ኮል ዐልነ እምር ሕነ። ደሐን ወዐልክ እስኮ አነ እዚ። ሰልማ፣ እሊ ክብር ኢኮን ንዓይኪ። ያኺ ወቅት ወቅት መጸክ ንዕቢ ሳርሐኪ ትኖሸ። ያ ረቢ ኖስከ ህሌከ እሊ ማሪሻይ ረቢ አጊድ ልጅሙዕ ዲቤ። እለ ሜላድ ናይ መንሱረ እግል ልሕደር። ሰላም ዐለይኩም ሳልማ። መርሐባ፣ ዐለይኩም ሰላም። መርሐባ፣ መርሐባ። መርሐባ ሳልማ ሰሉማ። ዮመተ። በስ ማዕሌሽ እግል በለኮ እግል አትሃጅከክ ማጠት ግሌኮ። ላምዕል ለወዴኪኒ ተከፌኪ። እሻረ ወረቀት ነወዴኪኒ ጊስክ ማሚ። እዚ ማዕሌሽ ምን ትግባእ ግሌ። ሳልማ ሕልብ የላምዕል አነ ሸፍግ ዐልኮ። እግል ሕሽመትኪ እንዴ በኖሱ 10 ደቂቀት ምነ ወቅቼ ወምነ መዋዒጄ ለሓለፍኮ። እንቲመ ህዬ አካን ይሐሬኪ ወወቅት ይሐሬኪ። ምብጣር ረቀብኪ ዲቤ ሰምዒኒ ህሌኪ፣ ወአዜ ህዬ አካን ወወቅት ይሐሬኪ ትብሊኒ ህሌኪ። አዜ እንዴ ፈግር መጸኪኒ ማዕሌሽ፣ እንቲ ወነጃት ህዬኒ ክብርክን ስዶ ሐልፋ። ምን ገበይኪ ይከርዐኪ፣ ላኪን ቀልብኪ እስኒ። አነ ለወቅት ለህይ ደዋ ዕንታት ናይ ሑየ ዳውድ እሉ እግል አብጽሕ እሸፍግ ዐልኮ። ለሑየ ለደዋ እንዴ ሐግለ ምን ለዐውር ለሐይስ፣ መለ ህጅክ እተ አካን ለሀ። ከመ ሰላም ለትበሀልናሀ እብ ደሐን ወዐሎ እግል ንትፈናተ ዐለት እግልነ። ሐተ ወቅት ኢነሰእኮ ምንኪኒ። ዕብረት ይሀብኪኒ ወሕሽመት። አዜ በስ እንተ ሳምሒኒ ፈግር ሰበት ህሌኮ ወቅት ኢተአብድ ምኜ። ክእለ ተሐይስ ትበል? አይወ፣ ሰደ ቢሰደ። ክእለ ምን ገብእ፣ ሰልመ ኢትትአተኒ፣ ተጋቢብ አዳም ፈህሚ። ሰደ ብሰደ ህዬ እትለ አካነተ ስደ ልግባእ ምኒነ። ምን እለ ወሐር፣ አነ ወእንቲ ክም በዲርነ ሐል ወወለት ሕነ። አዜ ግስኮ መዓ ሰላመ በስ ተሐፈዚ። ግስኮ። ደሐን፣ ደሐን ግን ንሕሰብ ዲቡ ቱ። ሰልማ እብ አከረ ኢሰክብ፣ መርባታ ተቀስም ምን ተአረይም ወተአቀርብ። ብራቮ ያ ሰልማ ያኸ። መሻዊር አለብየ ወብዕድ ያኸ። ቆልዋላ ትግበእ እትኪ ሳልማ በዓል አከረ ወመትአትላይት። እምበለ ህተ ትብለ በስ ህግየ አዳም ኢሰምዕ ደል ህግየ እንደ ሻታታ ሀብየ እግል ተአኬቱ። ቀበተ እግል ልበሉኒ እንቲ ኖስ ለናይ ኢትትርኤ። አነ በስ እደል ሐዳር ዲብ እንደ እተሰልኮ በስ ተሃገየ እግል በሉ ትህቱት ለለአሰምዐ በስ። ስምዓኒ ሼከሱ። ኣማሕዳር። እንተ ወእሊ ዛይድ ያኒ ዲብ ሚ ተሓሜኩም ከሌኩም? አነ ወዛይድ ሐቴ ሕሜት አለብናኒ፣ ሚ ትበእሰው ቤለውኩም ወለ ሚ? ስማዕ ሼከሱ፣ አነ ምንዬ እግል ትሕባዕ ወእግል ትስተር እግል ኢትጀርብ ሰምዐነ ህሌከ? ሑሙያም ከምሰል ህሌኩም ሳምዕ ህሌኮ ወአዳምመ ሰሌኒ። ወህቱመ እት 10 አካን በራጭቆ ሀለ እሊ መውዱዕ እሊ ሰምዐነ ህሌከ? አዜ እንቱም ክልኦት ፈተች ወመሳኒት ወሰብ ሽርከት ሰበት እንቱም፣ መሻክልኩም አዳም ብዕድ እት ሸዋሬዕ እግል ልትሃገ ቡ ሰኒ ኢኮን። ኖስኩም መሻክልኩም አሌሉ ክሕሎሉ እብለከ ህሌኩ። አቢ ሐዳር፣ አነ ምስል ዛይድ ሐበት ክላፍ አለብዬ። ከሚቱ ለመሻክልኩም ጠይብ? አቢ ሐዳር፣ ያኺ እሊ ዛይድ ዲብ ወቅት ሽቁል መዝሑም ዲብ እንቱ ዲብ ዐሚ ያሲን ክማም ገብአ። አትሃጅከኒ ወአፍጥር ምስልዬ ቤለዩ። ዐሚ ያሲን ሄነ መለይ አነ አዜ እሊ ሽቁልዬ እትምም ፋዲ ህሌኮ ሐሬታኒ ንትሃጀክ ቤለዩ። ሕጻን ቀጸበ ወጌሰ ወእት አካን አካን እተ በስ ያኒ ሆብለ አካን። በስ ክእንቱም ያኒ እምበል እለ ሐቴ ምሽክለት ክም አለብኩም ምትአክድ እተ? አናመ ህታተ ምነ ትፈንተ አለባ። ያኺ አነ እንዴ እሻቀ መጽኤኒ። ወእሊ መሻክል ለምስል ዐሚ ያሲን ጀረ እግሉ ኩሉ ኖሱ አይወ ከም ከም አይወ ተሃጀከዩ እግልዬ። ትም እንዴ እበ ሸቆልዬ እንዴ ሐደግኮ እሰምዐ ዐልኮ። አዜ ዛይድ፣ አነ ሸቆልዬ እንዴ አካረምኮ ሰምዐከ ዐልኮ። አዜ እግል ሐር ነአተላሌ ክም ፈዴኮ፣ ለየ ሀተ ጽንሐኒ ሻሂ እንዴ ሰተ ቤሉ። ሕጻን ቀጸበ እጀ ወጠዋል ተውነት ቤለ ወጌሰ ወእግልዬመ ዐሚ ያሲን እንዴ እትሌኒ አካን አካን እተ ለሐሜኒ ሀለ። በስ። ከም በል እለ ያኒ ሐቴ ምሽክለት አለብኩም እንቱ? ደአማተ ሐበት አለብ። ደአማቱ። ክለ ምን ገብእ ለሕጻን ካልጥ ሀለ። ካልጥ ሀለ። ሐሬ ሼከሱ እሎም ለአንፋር ያኒ እግለ አዳም እት አካን ሽቅሉ እንዴ መጽአው ህጅክ ለልሐዙ ምኑ ቀልጣኔን ቶም። አዳም ያኒ ሽቅሉ እንዴ ሐድገ ህጅኮም እግል ለአተንሰ ሚቱ። ሐር ህጅኮም ድራር እግል ልግበእ እግሉ ቱ። እለ ዔብ ቱ ሼከሱ። ወለ አዳም ለእለ ወደ ህዬ እግል ልሰየሕ ሀለ እግሉ። ሕነ ዓዳትነ ዓዳት ፍቲ ወእሕትራም ሕድ ምንማቱ፣ ወቅት ናይ ሽቁል ናይ መለሀይነ እግል ነሕተርም ላኪን ላዝም ቱ። ዋጅብ ቱ። አይወ። አቢ ሐዳር፣ እለ አዳም እምበል እላ ተ ለትትባእሱ ህሌ። ያኺ ስብሓን አላህ፣ ኦሮ ሸቁሉ እንዴ አትመመ ከእግል ህጅክ ሐቆ ፈዳ። አይወ። እት ኦሮት ነፈር ገይስ። ገይስ። ወእግል ህይ ፋዲ ቱ መሽቁል ሀለ እንዴ ኢደለ ጠዋል እተ ህጅክ ጀብሮ። ሰኒ። ሰኒ አዜ እግል እሰአለከ። አይወ። ያኺ ሰለስ መልህያም ለክልኦት ምኖም ሰብ ምስጢር እግል ልግብኡ ቀድሮ ሚ ኢቀድሮ? ገብአ፣ ብከፎ ይገብኡ? ባረከለ ፊክ። ያኺ ህቶም ለክልኦት ነፈር እንዴ ልትሃጀኮ እብ ምስጢር ለሳልሳዮም መጽአ ምን ገብእ፣ መለይ እት ህጅክ ህሌና እግል ኢሊበሎ ህቶም በርእዋ። በርእዋ። ወህቱ እንዴ ፈሀመዮም ኢገይስ ምኖም። ኢገይስ። ወአክር ሄኒ ያኒ መለይ እጢዋ ህሌና በስ ሳምሐና ሐሬታኒ ንትሃጀክ ቤለው ምን ገብእ፣ እለ ዲብዬ ወዲብ ዐሚ ያሲን ጃሬት ህሌት ጀረ እግሉ። አዳም እኮ ያ። ክእለ ሕድ እንደ እለ ያኒ ብሕድ አክረሮት እሊ። አዳም እለ ሰኒ እኮ። ልፍህም ያለ፣ ሰኒ አዳም እኮ። ልፍህም ያለ። አለ ሰልመ፣ ክፎ ወዴክዋ ትበይ? ሓልተ መስሐክዋ ሌጠ ውዲታ ጠዐስክዋ። ሐሰብ ወሻር ቴለተኒ፣ ወአነ ህዬ ከመ ተአምሪኒ በረ ሌጠ ቤልኩ ተአምሪ። አዜ ላኪን እለ እትለ ቤትኩም ዐቅራመ ለሌኩም ንህበት ርኤኪ ህተ ታርፈት ምኝ ህሌ። ሰኒ ጉዳይኪ ቱ ሰልማ። አያን ትዘከሪ? ለጸበርኪ ግን ንርአ ክም መጽአነ አነ ውትምኔ ለወዴኪናተ ውዲት አነ ኩሉ ረሲት ትረስዐኒ። ሰኒ ፈቅደት ህሌኪ። አነ ሐልቱ ሐቆ ሐርቅ ርኤኪ እብ አከርየ ኩሉ ረአስ በስ ኢትመየ። ረድ ሳርዕ ሌጠ ህይቡ ተአምሪ። ቄባይ ላታ ተስትህሉ እግል ልድረስ አለ እግሉ። ወናይ እላ ነጃት እግል የእዘው ምናኖ ሸግለ እድባቱ። አለ ሐልቶ። እለ ህግያነ ሚ አፍቀደተኒ ተአምሪ። ቅሰት ምሽሌት እግልኪ መንተለል እግል ጋብለ ቀበቱ። ወሐረ ጋብለ ከምሰል በድረያ። ቅሰት ናይ አጀኒት ናይ። እለ ቅሰት ክም ሰምዐኮ እግለ ፈቀድኮ። አነ መረ ፈትየ እንደ ዳጊመ ይሕልቢ። ገሐፋውት እግል መንተለ ንትባደር ቤለ። ወመንተለ ህዬ እብለከ አወል ሰሓቅ እቡ ብረግዕ ገብአት ዲቡ። ወሐረ እብ ቀብብ እንተ ህዬ ምሰዕ ኢተአምር ከምስልከ እትባደር ቴለቱ። ወገሐፋውት ህዬ ባገ ግትርኤኒት እንደ በደርኮኪ ለኸጥ ለናይለ ጅግረ ኢበጽሐኮ ምን ገብእ እግል ንትርኤት ቤለያ። ወመንተለ እንተ ክእነ እንተ ተሐውረረቱ፣ የለ በገ ቅነጽ፣ ለኸጥ ለናይለ ብድረ እንደ በደርኮከ ዲቡ ከሰል አስመረት ኢተዓጸፍኮ እቱ ምን ገብእ እግል ንትርኤት ቴለቱ ወእግል ሕድ ነወው። ወብላ ብለኪ ሰዓይ አንበተው። መንተለ ከመ ተአሚረ ገያዲት ተ ኢኮን፣ ሰዓይ እቡ ፍርቅ አምደደት። ሰለፍ ሪፈት ገብአት ምን ለምድር። ግራሃ ውልብ ምን ትበብለኪ አርድ ብራቅ ጋብላ አለቡ ወብዕድ አለቡ። ኡፍ፣ እሊ ላት በስ ግብሽ ባደርኮ ምስሉ እንደ ትቤ። ዲብ ሐንተ ሐተ ዕጨት ዲበ ዓርፍ እየ ትቤ። ከስካብ እቡ ገብ ትቤ። ወጋሕፋት የ በግያስ ልተእምሪ። እለ ሽሐ ገብለኪ ለማንተለ ስካብ ብፊፍ ብልት እንዴታ ሐልፈየ። ከላ ኸጥ ናይለ ብድራ ዲቡ በጽሐ ብለኪ እንደ ባድረየ። ረኤኺ ቅብብ ክፉእ ኪት ከምሰልታ ምን ሰልፍ ከበስ እግል ትቅበብ አለካን። አዜመ ሐልቶ ከረዳፈት ወእለ ወለት ለነጃት ወአቡየ ያሲን ሰብ ሽቅል ሕነ እንደ ቤለው አዳም ኢልቅበቦ ወዲብ አዳም ኢልትከበሮ። ሰላም ዓለይኩም። ዓለይኩም ሰላም። አወል እለ ቅሰት ናይ መንተለ ወጋብለ። ምስል ቅሰት ናይ ሐልቴ ዳፈት ወአቡየ ያሲን ወዛይድ ወናይ ሐቴ ኢኮን ተትቃርብመ አለበ። መርሐባ ያ ፕሮፌሰር ነጃት። እንሰርመ ለክብርኪ ዋሲሉ ህሌኪ ምሽ? አዜ ምን ክትበል ተሐዚ ህሌኪ? የኸ እለ ቅሰት ናይ መንተለ ወአቡ ገዳ ናይ ቅብብ ታሰኒ ህሌክን። ላኪን እሊ ናይና ክብር ኢኮ ወቅብብ። የኸ ህጅክ ምን ገበያ ሻክፈት ተግለ ነረትዕ ህሌና። ወዲብ ምግብ ሽቁል ህዬ ህግየ ግሩም ኢኮን ንብል ህሌና። ወላሂ ህግየ አባንታም ትገባእ ሌከ። ኢ ቀደም ቤለ አደም። ወእንቲ እስክ ምን አምረት ወዴኪ። እንቲ ሐተ ምነ ቀይበት እንቲ። አዘ ለአዳም አትቃልሎቱ። ተሓገሊና ንትሃጀክ ህሌና ጊሲ። ስምዒ እንቲ ፋረ ዓቅለት ወላበት ኢትግብእ እግሌ እንቲ ትሰምዒኒ ህሌኪ። እንቲ ሐተ ፋረት ምን ገእኪ ትግትአምረ እስክ አዘ ቤት ኦብየ ሐዳር ለተዓቅብል ህሌኪ። እንቲ ኢኮን በዲር ወሐረውኪ። ወልኪ ያኸ ጃምዓት ደርሶ ጸንሐ። ሳክት ኢትፈሰስሒ እግሌ እንቲ ትሰምዒኒ ህሌኪ። ሕነ እብ ዓቅልና ወእብ ፍክርነ ተሐሬና። ከምሰሌኪ ይቡርና ንግትአምሪ። አላ ሰልማ። ጥፍአት ዕንቅራር እት በዕላ ተቀብል ለትብል መሰል ትክ እት ብር ከመና ናይኪ ተ። ወለመንተለ ኖሱ እንቲ ትግትአምሪ። እንቲ ጽንሒ፣ ጽንሒ። ወእንቲ ሳልማ፣ እሊ ቡርኪ ወኢተህዴኪ ወቅብብ ወለ ኬን ቤሉ ምንኪ። ወለት ንኢሽ ሐዳስ እሊ። ሰምዒ ህሌኪ? ወሐር እንቲ ፋርሐት ኢትግብእ ወለቼ ሳልማ፣ መንበ ግማእ ወሓይሰ ስናታታ። መንተለ እንቲ ኖስኪ፣ አዜ ለጊሲ ቤት ኢተይ። ሐልቶ፣ ኖስ አና ለኸልጣኒ ሰምዒኒ ህሌኪ፣ እለ ምህበት እለ እስክ እለ እትለ ቤትኩም ህሌ፣ አነ እሊ ሽግርኩም ኩሉ እስክ ልኪዱ ኢኮን ጋይሰት ህሌኮ ዘደሓን ወዓሊ። ቀባክን ዕገሰይ። መርሐባ፣ መርሐባ፣ መርሐባ በዳፈት። መርሐባ፣ መርሐባ፣ በል ደሓን ቱ ደሓን፣ አነ ለመውዱዕ ኩሉ ፋህሙ ሰበት ህሌኮ ምሽክለት ኢኮን። አይወ፣ እንቲ ሐተ ቀለጥ ሰበት አለብኪ በስ እግልዬ ሕዴጋ እግልዬ ዘሙ ምነ ስከቡ ምኑ ስከቢ። አነ ሐተ ኢወዴክዋ ተአምረኒ ህሌት። ሀብዬ አኬት ወእግል እትፋሀም ምስለ ምን እቤ ህዬ ዳገነተኒ። ወለ ቀለጥ ናያቱ ናየ ኢኮን። ህጅክ ምን ተሐዜ እት ቤቼ እንዲኢኮን፣ እሻሬዕ ወሻፍገት እት አነ ምትሐዝያ ዲብዬ። እሊ ምን ኮር ተፍህማ በስ። መርሐባ፣ መርሐባ ይመ፣ መርሐባ። እለ ስበስ ስከቡ ምነ ስከቢ፣ አነ ኖሼ እንዴ ትላኬክወ እግል አፍህማቱ። አ? ወእሊ መውዱዕ ሌጠ ውቅበስ እትኪ ሌጠ ኢኮን ሓስል ለሀላ፣ መት ብድሕት ዲበ ሓስል ሀላ። አደ በስ ደሓን ቱ፣ ያኒ እግልዬ አብሒተ ዘሙ ምነ በስ ስከቢ ምነ እብለኪ ህሌኮ። መርሐባ ሐዳር፣ ሐዳር ኩሉ ወዳንየ ኩሉ፣ ሕነ ምንካ ተሳእያትና። መርሐባ፣ መርሐባ፣ ተሐይሲ፣ ተሐይሲ፣ ይመ ተሐይሲ፣ መርሐባ፣ መዓል በኪት። የላ፣ መርሐባ። አየ። ሰላም ዓለይኩም። መርሐባ፣ መርሐባ፣ ዓለይኩም ሰላም። መርሐባ ያሲን። መርሐባ፣ መርሐባ። መርሐባ፣ አርሕብ፣ አርሕብ። መርሐባ፣ አርሕብ። መርሐባ። ማሻአላ ወተባረከላ፣ በስ ዕምርከ ሰኒ ጠዊል ቱ። ማሻአላ። አነ ምስል ሼከ ሱቅ ፋቅዳምከ ጸንሐነ ያሲን። በስ፣ ሰኔት ለፍቃደኩም፣ ሰኔት ለፍቃደኩም። መላይ፣ አነ ደግል ደሐን ማጢከ ህሌኩ። እሊ መሻክል ናየ ወናይ ዳይት ሳምዐ ህሌከ መስለኒ። አሃ፣ አፎ፣ አፎ፣ አፎ ሌሀ ላቱ ከበረ ብዬ ያሲን፣ አይዋ። ከበረ ብዬ። መላይ እሊ ሕጣን ሐተ አነ እንደ ይብሉ፣ እት አካንከ ለስምየ ብእኪት ለህርስ ሀለ ወላ ትካፈአና ሀለ። ወአነ ምን ቀሐር ይክህሉነ። ሰማዕከኒ? ዕየሩ ወሕሜተ እየ እት ዓጭምየ አክሬኒ። እሊ ሕጣን ምን ከውሐር አው አድቡ አው እግል እሽከዩታ። ላኢላሀ ኢለላህ መሐመድ ረሱሉላህ። ሱብሓነላህ ቃድር ያሲን ኮፈ ትረክብ ህሌከ። እንተ እናስ ጌምያይነ ወሴድያይነ እንተ ማሚ፣ አ? አደ በስ እሊ ሸካዊ ትብሎ ህሌከ ያሲን። ኬን በሎ፣ ኬን በሎ እንተ በዐሉ ይእንተ። ሰምዐነ ህሌከ? ሕነ እሊ ሕጻን እንደ ትላኬናሁ እሊ መውዱዕ ኖሸ ሰኒ እግል አፍህሙቱ ወሕበር እግል ንትበእሱቱ ያሲን። አደ ለሸክወት ኬን በለ። መለይ፣ እሊ ሕጣን አነ በይኜ እግል አፍህሙ ጀረብኮ። ላኪን ሰመዕ ኢኮን። ምን እለ እንደ ሐልፈ እግል ልትዋረደኒ አሰብዳ። ሰማዕከኒ? አየ። ምን እለ ወሐር እግል እትሐመሉ ኢኮን ቱ ኢላቱ። እንተ ሰነ ህሌከ ገበይከ ተ ያሲን። እንተ ገበይከ ህሌከ። ላኪን ሕነ በስ ልብነ ዐበ ጣይሑከ ምግን ኒዴ። አዘ ኖሱ ያኒ ህቱ ወለይ ለመስንዩ ለሼከ ሱግ እሊ መዋድዕ እሊ ዲቡ ብኡሳም ሀለው። በስ። ብኡሳም ሀለው። አለ ሕነ ምን ወደ መስለከ ያሲን። እለ ሰልመ ዲበ እንደ እተሰልኮ ወዲበ ዛይድ ክእንደ ትላኬክዎም ያኒ፣ አ? ሕበር እንደ ትገሴነ ምስሎም ነአፍህሞም ወንትበአሶም ወነአድቦም። እነ ሐሊፍ ምለውዶ። አ? ሐላስ። አደበ ሰብር ደየ ባረከለ ፊክ። ባረከላሁ ፊክ ያሲን። ሰኒ ትቤ፣ ሰኒ ትቤ ጣሑ ከምግኒ ይደህነ። አወል እንቱም ዛይድ ወሰልመ ዲብ ሐቅ ናይ አዳም ወሽቁል አጅሐፍኩም። አወል ያዕኒ እምበል በርናምጅ እግለ አዳም እት ሽቅሉ ትመጽኡ፣ ከምን ሽቅሉ ተዐጡሉ ወተዝዑጁ። እሊ ህዬ ሰኒ ኢኮን ጣየቡኩም። ሰኒ ኢኮን እሊ። አመሐዳር፣ አነ አወል ምን ሽቅሉ ዐጣልኩ ወለቡ። እለ ዐሙ ያሲን ሐሸምኩ ወእተ መጥዐሙ መጠኩ ከዮም ምስልዬ አፍጥር ወህጅክ ህሌት እግልዬ ቤልኩ። ህቱ ላኪን ቃቤኒ። አደ አናቱ ለዲብ ሐቆ አጅሐፍኮ፣ ምቱቱ ዲብ ሐቄ አጅሐፈ። አወል ስምዐኒ ዛይድ ወልዬ። እንተ ያዕኒ ቀደም ምጽአትከ ተከብሩ ወተአተስል ቱ። ወአነ እት ሽቁል መሽቁል ህሌኮ ማዕሌሽ ቤለ ከአስተዕዘረ ምንከ ምን ገብእ ህዬ ትትሓገሉ። አዳም ያዕኒ ወቅት ሽቁል ወወቅት ህጅክ እግል ንፈንትዩ ሀላነ። ተሓገለኒ ቤሌኒ ወተሓገልኩ ምነ ወለዐል ሞት ይኮ። እተ ፈአዳም ከሬከኒ ወአትካፈአከኒ፣ አነ ህዬ ለአምዕል ለሀ እብ ሸቅል ፋይግ ይዐልኮ እንዲኮ፣ ምንከ ጠጉብዬ አነ ወምን አዳም ጠጉብዬ አነ። እንተ ላኪን ሐመግላልከ ወነአሽከ። አማኑ ተ ቡከ ያሲን፣ እንተ ነአሽከ ወሐመግላልከ ጣየቡከ። ወእተ ክምሰልሀ እንቲ ሰልመ ህዬ፣ ሐልኪ ዳፍአት ዲብ ቤትኪ እንደ መጸተኪ፣ እግል ተዕተዝር ምንኪ ከምሰል ሐዜት ኢትከበትኪያነ፣ ሰሚዕነ ህሌኪ? በልዓክስ፣ እንቲ እንዲ እንቱ ለከልጣኒ። ምን እለ ወሐር ሽቁል አካን ወወክድ ብዲቡ፣ ወህጅክመ ህዬ አካን ወወክድ ብዲቡ። ሽቁል ህዬ እግል ተአምሩ ለሀለ እግልኩም፣ ሙነት ናይ ሐያት ሰበት ቱ እግል ልትሐሸም ሀለ እግሉ። አዳም እት አካን ሽቁሉ እንደ መጽአከ ኢተአዝዕጆኒ። ወለ ዐቤት ህዬ፣ ለዐቤት ሐቅ ናይ ወድ አዳም ዐቂብ ወሕሽመት ሀይብ ወአፉከ ጸቢጥ ሰኒ ቱ። እግልሚ፣ ሰላመተ ልእንሳን ፊ ሕፍዝ ልሳን። አይ ብቆት ህዬ እብሊ ንሳልነ ሰበት ንከረ ዲበ። ወደሐንኩም።